ଡାକି ମୁଇଁ ଥକି ଗଲିନ, ହି ଡାକି ଡାକି ମୁଇଁ ଥକି ଗଲିନ, ହରେ ନାଇଁ କର ମତେ ଅନ୍ତର। ଇ ମୋର ନୀଲାଚଲିଆ କଳା ଠାକୁର, ଇ ମୋର ନୀଲାଚଲିଆ ହୋ କଳା ଠାକୁର। ସେ ଜଗତର ନାଥ ଜଗନ୍ନାଥ ଯଦି ଦୁଃଖିନୀ ଡାକେ ନାଇଁ ଶୁନବେ, ଏ ସାରା ସଂସାରେ ଆର୍ କିଏ ଶୁନବା ବୋଲୁଛେ? କିଏ ଶୁନବା ରେ ମା? ହି ଡାକି ଡାକି ମୁଇଁ ଥକି ଗଲିନ। ହେ, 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 ଲା, ଲା, ଲା। ଡାକି ଡାକି ମୁଇଁ ଥକି ଗଲିନ, ଡାକି ଡାକି ମୁଇଁ ଥକି ଗଲିନ, ନାଇଁ କର ମତେ ଅନ୍ତର। ମୋ ନୀଲାଚଲିଆ, ନୀଲାଚଲିଆ ହୋ କଳା ଠାକୁର। ଏ ମୋର ନୀଲାଚଲିଆ କଳା ଠାକୁର। ଏ ମୋର ନୀଲାଚଲିଆ କଳା ଠାକୁର। ସେ ପ୍ରଭୁ ଜଗତର ନାଥ ଯଦି ଜଗନ୍ନାଥ ଦୁଃଖିନୀ ଡାକେ ନାଇଁ ଶୁନବେ, ହଁ। ଏ ଜୀବନ ରକ୍ଷା କରି ଆର୍ କାହା ଲାଗି ବୋଲୁଛେ? ଏ ମା, ହେନ୍ତା ନି ହବୁ ତା, ଶୁନବେ। ସତୀ, ହଁ ମା। ଶୁନୁଛ, ଜାନୁଛ, ସବୁ ଦେଖୁଛ। ନାଇଁ ଜାନଲ ଲେଖେ ହେଉଛ, ନୀଳାଚଳେ ବସି ଦେଇଛ। ଜାନୁଛ, ଶୁନୁଛ, ସବୁ ଦେଖୁଛ, ନାଇଁ ଜାନଲ ଲେଖେ ହେଉଛ, ନୀଳାଚଳେ ବସି ଦେଇଛ। ଶୁନୁଛ କି ନାଇଁ ଶୁନି ପାରୁଛ, ଶୁନୁଛ କି ନାଇଁ ଶୁନି ପାରୁଛ, ହେଇ କଲାନ ବଧିର। ହଁ, ହେ ପ୍ରଭୁ, ମୋର୍ ବେଲକେ କେ ବଧିର। ଏ ମୋର ନୀଳାଚଲିଆ କଳା ଠାକୁର। ମୋର ନୀଳାଚଲିଆ କଳା ଠାକୁର। ହେ ମୋର ନୀଳାଚଲିଆ କଳା ଠାକୁର। ଏ ମୋର ନୀଳାଚଲିଆ କଳା ଠାକୁର। ଏନ୍ତା ଡାକଲେ ବି ଶୁନସନ୍, ହଁ, ନା ଡାକଲେ ବି ଶୁନସନ୍, ହେନ୍ତା ଆମେ ଜୀବନ ଲୋ ବୋଲି। ନାଇଁ ମା। ନାଇଁ, ନାଇଁ, ଦୌଡ଼ି ଦୌଡ଼ି, ହଁ। ଆରେ ନିନି! ଆଗୋ ସିନି ନିନି! ୱାହୋ! କେତେବେଲେ ହେଲେ ସୁନ୍ତାରେ ମାହାଜିଟା ମା। ଆଗୋ ପୁପୁ! ଆଗୋ ସିନି ନିନି! ଆଗୋ ମ୍ୟାଡମ୍! କାଁ ହେଲା? ଡାର୍ଲିଂ! ସର୍, ସର୍। ଶୁନ ତ! କାଣା ହେଲା? ନାଇଁ କେନ୍ ଯାଉଛ? ଘର୍ ଯାଉଛୁଁ। ହଏ, ମୋର୍ ଦାଦା ଡାକିଥିବା। ବୁଆ ହେଇଗଲା। ହଁ, ହଁ। ନାଇଁ, ନାଇଁ, ନାଇଁ ହେଲା ବଲବ ଯେ ତମର ବହୁ କେ। କେନ୍ତା? ନାଇଁ ହେଲା ବଲବ। କାଁ କରି? ନାଇଁ ଶୁନଲେ ବଲବ ଯେ। ମାମୁଁ ଗୋ। କାଣା କାଣା କହବ ବୋଲେ ମତେ କହ। ତୋ ନା ନାଇଁ ନ କାମ କର। ମାମୁଁ ଗୋ। ମୋର୍ ଦାଦା ମତେ ଚାବି କାଠି ଦେଇକରି ଯାଏସି। ଚାବି କାଇଛେ? ଚାବି କାଇଛେ? ଖୁଚିଛେ। କାଇଛେ? ଖୁଚିଛେ। ଶୁନ ତ। ହଁ। ଯିବାଟା ଯିବ। ଫେର୍ କାଣା ହେଲା? ତମର ବହୁକେ କହିଦେବ ଯେ ତାକର ନାଁ ଗାଁ ଟିକେ କହିଦେବେ। ମୋର୍ ବହୁର ନାଁ ଗାଁରେ ତମେ କାଣା ପାଇଲ? ଛିଡ଼ି କେ ଦେଖ ହୋ। ଏ ତାକ ପଚରୁଛି କେନ୍ତା ହବ? ଅପରେସନ କରିଦେଲେ ମୋର୍ ବହୁ ଘରେ। ଶୁନ ତ। ହଁ। ତମର ବହୁ ଘର ନାଁ ଗାଁ ଯଦି କହିଦେବେ, ହଏ। ହେ ମୋର୍ ମନ୍ଦିର ଥି ପାନ୍ ଗୋଟେ ଢାଲି ଦେବେ ଯେ ଭଲ୍ ସେ ଥିବେ। ସତ କାଁ? ସତ ଗୋ। ହେନ୍ତା? ବିଦ୍ୟା ଲୋ ଯୋଗ। କହିଦେଉଛେଁ ତାହେଲେ। ଜିନା ଲୋ ବହୁ। କଲି ଲୋ। ତମର ନାଁ ଗାଁ ଟିକେ ପରେ କହିଦେବ, ଆସ। ଇମା, ମୋର୍ ନାଁ ଗାଁ? ଏ ନନୀ, ହଁ। ଏ ସବୁଦିନ ମାମୁଁ ଘର ମୋର୍ ନାଁ ଜାନିକରି କାଣା କରସନ୍ ବୋଲୁଛେ? ପାନ୍ ଟିକେ ପରେ ଢାଲମୁ ବୋଇଲେ, ହେନ୍ତା ବୋଇଲେ। ସତେ ଲୋ ନନୀ। ହଏ, ହଏ। ଏ ନନୀ, ହଁ। ମାମୁଁ ଘରକେ କହିକରି ଆସବ ଯ। ମୋର୍ ବହୁ ଯଦି ତାକର୍ ନାଁ କହେବେ, ନାଇଁ ଛାଡ଼ବ କାଁ ବୋଲିକରି। ମାମୁଁ ଗୋ, ଗୁଟେ କଣ୍ଡିସନର ଅଛେ। କାଟା? କଣ୍ଡିସନର। ସେଟା ପେରସାଟେ ଦେ ଧର, ଚୁରି, କଣ୍ଡିସନର ମାଗି ଆଇଛେ ମତେ। ହଏ ଗୋ, ହେତା ନା ଗୁଟେ ନ। କଣ୍ଡିସନର ବୋଲଛୁ? କଣ୍ଡିସନ। ଓ, ହନ୍ତା ନି ବୋଲତୁ କାଁ? ବୋଇଲେ ତମେ ଯଦି ନାଇଁ ଛାଡ଼ବ ବୋଇଲେ, ହଁ। ମୋର୍ ବହୁ ଘରେ ଆସବେ। ସତେ କାଁ? ଆର୍ ନାଇଁ ଛାଡ଼ଲ ବୋଇଲେ ଆମେ ପଲାମୁ। ନାଇଁ ଛାଡ଼ମି, ନାଇଁ ଛାଡ଼ମି। ନାଇଁ ଛାଡ଼ବ ତ? ସତେ, ସତେ। ଜେନା ଲୋ ବହୁ, କଲି ଲୋ। ନାଇଁ ଛାଡ଼ବେ ଫୁରି। ହେନ୍ତା ବୋଇଲେ? ହଁ। ଏ ନନୀ, ହଁ। ହେନ୍ତା ହେଲେ ଆମର୍ ନାଁଟା କହିଦେମା। ସିଏ ନନୀ, ଗୁଟେ ଅଧେ ଛାଡ଼ି କରି ମୋର୍ ତିନ୍ ତିନ୍ଟା ନାଁ ଅଛି। ତିନ୍ଟା ନାଁ? ହଏ। ହଏ ଗୋ ମାମୁଁ, ଶୁନ, କାନ୍ ଡେରି କରି ଶୁନ। ଶୁନ ଚା। ଛି ମାମୁଁ କୁଆ। ଗୁଟେ ନାଁ କହିଲା ନାଇଁ ହୁଏ କା ବୋଲୁଛି। ନାଇଁ ଚଲେ ରେ ମା। ଛି ପିଲା। ହେ ନାଁଟା କହେମି, କହେମି, କହେମି। କହିଦିଅ, କହି ତ ଶୁନବା ଲାଗି ଧର। ଆରେ ନାଇଁ ଛାଡ଼ନ ଘରକେ ଆମର୍ ଯିମି। ମାମୁଁ କୁଆ, ଆର୍ ଜାନିଛ ତ ଘରର୍ କଥା ଦେସନ୍ କେତେ ଗାଲି। ମୋର୍ ବନି ଡୋନ୍ ଦେଖି ନାଇଁ ଆସି କାଁ ସେ। ଆର୍ ଜାନି ଗଲେ ଗପ ପୁରେ ନାଇଁ ପାରେ ମୋର୍ ଜାନି। ଯା ବନି ଯା। ଆର୍ ଯେତେ ଦୁଃଖ ଅଛେ ମାମୁଁ ଗଲେ କହେମି, ଇ ଘରକେ ଗଲେ କହେମି। ମାମୁଁ କୁଆ, ନାଁଟା କହେମି, କହେମି, କହେମି। ଆରେ ନାଇଁ ଛାଡ଼ନ ସୋନପୁରକେ ମୁଇଁ ଯିମି। ଯିବ, ସକାଲୁ ଯିବ। ଏଥର ସିଧା ପୈରବଙ୍ଗକେ ଯିମି। ସତେ? ହଏ। ଆର୍ ଦବଲା ନି ଯ। ମା ଗୋ, ବାଇପାସ ଗଲେ ବାଧ୍ୟ ପଡ଼ବା। ଦେଖ ଚଲୋ ନନି। ସତେ ଗୋ? ହି ନାଁଟା କହେମି, କହେମି, କହେମି। ନାଇଁ ଛାଡ଼ନ, ନାଇଁ ଛାଡ଼ନ, ନାଇଁ ଛାଡ଼ନ, ଘରକେ ଆମର୍ ଯିମି। ଜାନିଛ ତ ଘର କଥା ଦେସନ୍ କେତେ ଗାଲି। ଜାନି ଗଲେ ଗପ ପୁରେ ନାଇଁ ପାରେ ପଚାରି। ଜାନିଛ ତ ଘର କଥା ଦେସନ୍ କେତେ ଗାଲି। ଜାନି ଗଲେ ଗପ ପୁରେ ନାଇଁ ପାରେ ପଚାରି। ଆର୍ ଯେତେ ଦୂର, ଆର୍ ଯେତେ ଦୂର ଅଛେ ମାମୁଁ ଗଲେ କହେମି, ନାଇଁ ଛାଡ଼ କହେମି, ନାଇଁ ଛାଡ଼ କହେମି। ମାମୁଁ ଗୋ, ନାଁଟା କହେମି, କହେମି, କହେମି। ନାଇଁ ଛାଡ଼, ନାଇଁ ଛାଡ଼, ନାଇଁ ଛାଡ଼, ସୋନପୁରକେ ମୁଇଁ ଯିମି। ନାଁଟା କହେମି, କହେମି, କହେମି। ନାଇଁ ଛାଡ଼, ଘରକେ ଆମର୍ ଯିମି। ଏ ହେ, ଦେଇ ଦେଖି କରି ଇଆଡ଼େ ଦେଖ। ହଁ। କିଏ ରେ? ନାଇଁ ଦେଖି କରି ଇଆଡ଼େ ଦେଖ। ହଁ, ହଁ। ମୁସୁକି କଲା ଚେହେରା ଦେଖ। ସତେ। ଏ ହେ, ନାଇଁ ଦେଖ ଲୋ, ଇଆଡ଼େ ଦେଖ। ହଏ, ହଏ। ମୁସୁକି କଲା ଚେହେରା ରଖ। ସତେ। ରସରସାଲି ରସିଛେ। ହଁ, ହଁ, ହଁ। ରସରସାଲି ରସିଛେ। ହଏ, ହଏ। ପଇସା ନେକେ ପତର ନାଇଁ ଏ ବାଡ଼ି। ହଁ। ପଇସା ନେକେ ପତର ନାଇଁ ହଏ ଗୋ ମାଡ଼ି। ହଏ, ହଏ। ଆ ଦେଖ ତ। ଆ ଦେଖ ତ। କାଇଛେ? ଆ ଦେଖ ତ। କେନେ ଗୋ? ଆମର୍ ଦିକ ବାଗରି କରି ବସିଛେ। ସତେ।